ምን ቴሌቪዝዮን ኤርትርያ ቃዝረት ሰላመትነ እንቀድም። ሓይሳም ወሓይሳት መተቅብለትና እግል እለ ሰዓት እለ ዱልያም ለህሌነ አኽባር ቀበት ዐድ ወኻርጅ እግል ነቀድምኩም ቱ። ሰልፍ አርእስ አኽባር። ውዛረት ሐርስ ሕማም መየምየም እግል ዳፍዖት መዓወነት ሸዐብ እግል ቲዚድ ትላኬት። እት እቅሊም ዐንሰበ ዲብ አትአማር አርዛቅ ስያሐት ወጠወሮቱ ለረከዘ ተእሂል ተሀየበ። ሐረስቶት እብ ውዛረት ሐርስ ለልትሀየብ ሐብሬ እግል ልትነፍዖ መትፋቀዲ ቀርበ። ዲብ ቶክዮ ገብእ ለጸንሐ ጅግረ ኦሎምፒክስ ሰነት 2020 ተመ። ሐረከት ሕዝቡላህ ምን እስራኤል ለመጽኦ ህጁማት እብ ዕጹፍ በሊስ ክምሰል ለሀይብ አትአመረ። ዲብ አሜሪካ ዐደድ ሕማም ገሽለት ኮሮና ቫይረስ ሐድ 36 ሚልዮን በጽሐ። ውዛረት ሐርስ ሕማም ከልብ ሽርዑን በህለት መየምየም እግል ዳፍዖት መዓወነት ሸዐብ እግል ቲዚድ ትላኬት። ተፋሲል እለ አኽባር እሊ ምን መንሱር ዑስማን። ውዛረት ሐርስ ምን ሕማም ከልብ ሽርዑን እግል ዳፍዖት ወእግላ ሕማም ዲብ አብደዮት ለገብእ ጅህድ እግል ልትዓወት፣ ዲብ መዳይን ወብሩር አክላብ ለተወበው መዋጥኒን እብ ገበይ ንዝም እግል ለአፍድኦ ሊከ ቀደመት። ሕማም ከልብ ሽርዑን ኦሮት ምንላ ምን ሔዋን ዲብ አዳም ክምሰልሁማ ምን ሔዋን ዲብ ሔዋን ለለዐዱ ድቁባም ሕማማት ትገብእ። ዲብላ ልሳዕ ዲብ ሐን መራቀበት ለኢአተያሁ ድወል፣ እት ክል ሰነት አርወሐት 60,000 ነፈር ክም ለአበዴ፣ ዲብ ውዛረት ሐርስ መስኡለት ፍሩዕ ዓፍየት ንዋይ አሰይዳ መርሃዊት ተስፋይ ሐበረት። ሕማም ከልብ ሽርዑን ዲብ ሐን መራቀበት እግል ልእቴ፣ ውዛረት ሐርስ ሐቆ ሕርየት ፊራሮ ፍድኢት ዲብ ወዴ ክም ጸንሐት ለወደሐት አሰይዳ መርሃዊት፣ ለፍድኢት እብ ገበይ ንዝም ወእብ ቀስብ ክምሰልሁማ፣ ለሕማም ለዘሀረ ዲቡ ድዋራት እብ ፍንቱይ አክላብ ክም ልትከረፎ ክም ገብእ ወደሐት። ዲብ ደንጎባ አሰይዳ መርሃዊት፣ ከልብ ለተውበ ዓይላት እብ ገበይ ንዝም ዲብ ለአፈድአ ዓፍየተን ወዓፍየት ድዋረን እግል ለአክዳ፣ ኩሉ ክፋል መጅተማዕ ህዬ በዐል ለአለቦም አክላብ እግል ኢልትፋረው መዳፍዐት እግል ሊዴ ወዲብ ሸነኮቶም እግል ልትዓወን ፋኔት። እት እቅሊም ዐንሰበ ዲብ አትአማር አርዛቅ ስያሐት ወጠወሮቱ እግል ትትነሰእ ለወጅበ ምስዳር ለረከዘ ተእሂል ተሀየበ። ለእት ዮም 5 ኦጎስት እት መዲነት ከረን ለተሀየበ ተእሂል እብ ደረጀት ወጠን ወእቅሊም ለሀለ አርዛቅ፣ ርዝቅ ጠቢዐት፣ አሳር ገዲም፣ አካናት ዕባደት፣ ብዝሒ ዓዳት ወነባሪ መንበሮ ክምሰልሁመ መስኩበት ወአምን ለከምክም ክምሰልቱ ልትሸረሕ ዲብ ሀላ፣ ዲብ እሊ መጃል እሊ ለሻረከው ኩሎም ጀሃት እብ ዋጅብ እግል ልሽቀው ዲቡ መትፋቀዲ ቀርበ። ሙዲር ዓም ፈርዕ ስያሐት እቅሊም ዐንሰበ ሰይድ ሳልም ዐሊ ሳልም እተ አስመዐ ከሊመት፣ ለድዋር እብ አርዛቅ ስያሐት ርዙቅ ክምሰልቱ ሐቆለ ሸርሐ፣ ለተእሂል እግለ ብሑስ ለኢገብአ ዲቡ አርዛቅ እብ ዋጅብ ዲብ አመሮቱ ወዲብ መንፈዐት ሸዕብ ወወጠን ክምሰል ልውዕል እግል ልግበእ ዶር ክምሰል ቡ አፍሀመ። እምበል እሊ፣ ገበይ ስምሐት ከደማት ስያሐት፣ አግቡይ ወበሰር መታብዐት ወመራቀበት ሽቁል ለልትረአ ንቁስ ወለለአመጽኡ መደረት ክምሰልሁመ፣ ምስላ ከሰሶም ጀሃት ለትገብእ መዓወነት ለከስስ ተእሂል ተሀየበ። ዲብ መድብኢ ናይላ ተእሂል ሓክም እቅሊም ዐንሰበ ሰፊር ዐብደላ ሙሳ፣ ስያሐት ምን ለምህም ወዐባይ መጃላት ክምሰልቱ ሐቆለ ሸርሐ፣ ዲብ ጠወሮቱ ለገብእ ጅህድ ዶር ሰብ ምህነት ምህም ክምሰልቱ ሸርሐ። ሐረስቶት እብ ውዛረት ሐርስ ለልትሀየብ እተይ እግል አበርካት ለሰደ አብሳር እንዴ ተለው፣ ወራታት ሐርሶም እግል ሊደው መስኡል መክተብ ሐርስ ሙዴርየት አቁርደት አትፋቀደ። አሰይድ ቴድሮስ ገብረማርያም እተ ለሀበየ ሐብሬ፣ ዲብለ ሙዴርየት ለሸቁ ሰብ ምህነት ሐርስ እተይ ለለአበዝሕ አብሳር እግል ሐረስቶት እት ለአፍህም እብ ትሉሉይ ጅህድ ክምሰል ወዱ ዲብ ሸርሕ፣ ክም ፍገሪቱ ህዬ፣ ዲብ 15 እዳራት ደዋይሕ ዝያድ 2800 ሄክታር አርድ ሐርስ እግል ሐርስ ዱሉይ ክምሰል ሀላ፣ ወዲብ ሕዱድ እዳራት ደዋይሕ ገልገል ወገቢብ አራዲ ክምሰል ገብአ ሸርሐ። ዮም ዓመት ዲብ 12 እዳራት ደዋይሕ እብ ዓመት 60,000 ሄክታር ለገብእ ምድር እግል ልትሐረስ ስታት ክምሰል ሀለ ለሐበረ አሰይድ ቴድሮስ፣ ዲብ ሙዴርየት አቁርደት ለትወዘዐየ 13 ትራክተራት ሕኩመት ምስል መትአኻር ዝላም ወፌሕ አርድ ሐርስ ለልትመጣወር ሰበት ኢኮን፣ ሐረስቶት ትራክተራት በህለት በዋቢር እንዴ ኢልትጸበሮ፣ ለቦም ተጽበጥ ምስል ወቅት እግል ልትባደሮ ወእተይ ሻፍግ ለለሀይብ ዘርእ እግል ልትነፍዖ ትላከ። ሐረስቶት እብ ጀሀቶም እት ክል ሰነት ለልትወዘዐ ትራክተራት ሐርስ እብ ዐውል ረኪስ ከደማት ሰበት ለሀይቦም እብ ሰእየት ክምሰል ልትጸበሩ ምናተ ዐደድ ሑድ ሰበት ቱ ሐል እግል ልግበእ እግሉ አትፋቀደው። እት ሙዴርየት ድባርዋ ዲብ ለትፈናተ ወቅት ለልትሸተል ዕጨይ እንደ ዐባ፣ ዲብ ለትትሐዘ ደረጀት እግል ልብጸሕ መታብዐት ወመራቀበት እግል ትግበእ ዲቡ፣ ሙሻርከት ሽቁል ደረሳ ከረም እግል ገማል ወሰብ ምህነት ሐርስ ጠለብ ቀደመው። ምን ዮም 7 ጁላይ እንደ አንበተው ዲብ ሕፍዘት ማይ ወትርበት ወሸቲል ፍሩራም ላለው ደረሰ መድረሰት ካልኣይት ደረጀት ድባርዋ ክምሰልሁመ መስኡሊኖም ወሰብ ምህነት ሐርስ እተ ለሀበው ረአይ፣ ለእት ክል ሰነት ለልትሸተል ዕጨይ ለልትሐዘ መራዐየት ወመራቀበት ዶል ገብእ እቱ፣ ለልትሐዘ ሀለ ሀደፍ እግል ልትበጸሕ ክምሰል ልትቀደር ሸርሐው። ዲብ መክተብ ሐርስ ሙዴርየት ድባርዋ በዐል መቅደረት ገማል በቅል ወመመቅርሓይ ሽቁል ደረሰ ከረም እግል ዐማር አሰይድ ሀብተአብ ስዩም፣ ዲብለ ሽቁል 310 ደረሰ፣ ሐምስ ሙደርሲን፣ ሐምስ ሰብ ምህነት ሐርስ ወክልኤ ሐኪም አጋር ሻርኮ ክምሰል ህለው ዲብ ወድሕ፣ አስክ እለ 4300 ዕጨይ ልትሸተል ዲብ ሀላ፣ ዲብ ሕፈር 520 ምትር ሙካዓብ አሽረዐት ክምሰልሁመ 7.5 ኪሎ ሜትር አክረት ክምሰል ትሸቀ ሐበረ። እምበል እሊ፣ እብ ጨበል ድፉን ለጸንሐ ከባሪ ክምሰል አንደፈው ወዲብ መርከዝ ዓፍየት ድባርዋ 750 ዕጨይ ክምሰል ሸትለው አሰይድ ሀብተአብ እብ ተውሳክ ሐበረ። እተ ሐልፈያ ሰኖታት ክል ከረም እብ ሸቃለ ወሸዐብ አሽቃል ሕፍዘት ማይ ወትርበት ለገብእ ዲቡ፣ እብ ደብር መኮንን ለልትአመር ቀትረ ልትሸቄ እቱ አክረት ወአሽረዐት እብ ንዋይ ከራብ ሳድፉ ወለልትሸተል ዕጨይመ ሰርት ክምሰል ሀለ ዲብ ሸርሕ፣ እለ አዜ ዲብ ቀትረ ማዕከኖ ልትሸቀል ሀለ ወራታት ክም ለቀዳም እግል ኢልክረብ ለትከሰ ጀህት ዐቅቢት እግል ቲደ እቱ ትፋና። ደረሰ ወሙደርሲንመ እብ ጀህቶም ለልትሸተል ዕጨይ ከባካብ ወዐቅቢት ሐቆ ገብአ እሉ፣ ሀደፍ ፊራሮ ገማል እት መደት ሐጫር እግል ልትዐወት ክምሰል ቀድር ዲብ ለአፍህም፣ እዳረት እቅሊም ወሴደታ ላተን ጀሃት ሕስር ውቁል እግል ለሀባሁ ትፋነው። ዲብ ለትፈናተ ድወል ለነብሮ መዋጥኒን ወመሓብር ወጠን እግል መሕበር ምሔርበት ምስኩን አምሓር በኤርትርያ ሰዳይት ማል ወደው። እብ አሳስ ለትረከበት ሐብሬ፣ ዲብ አሜሪካ ወቀጠር ለነብሮ 52,000 ናቅፋ ወ2600 ዶላር ልትበረዖ ዲብ ህለው፣ ዲብ አሜሪካ ለነብር አሰይድ ጸጋይ መሓሪ ምስል በዐል ቤቱ አሰይዳ ዛይድ ብርሃነ 50,000 ናቅፋ፣ አንፋር ወጠንያይ መሕበር አንሳት ኤርትርያ ፈርዕ ቀጠር 2600 ዶላር፣ አሰይዳ ሐሊማ እብራሂም ምን መሕበር አንሳት ኤርትርያ ፈርዕ ቀጠር ህዬ 2000 ናቅፋ ብሩዓም ህለው። ሓይሳም ወሓይሳት መተቅብለትና ሐቆላ መትዓደይት ዲብ አክባር ካርጅ እግል ንትዓደ። እብ ሰበብ ገሽለት ኮቪድ 19 እግል መደት ክልኤ ሰነት ሐቆ ለትራየማ፣ ምን ዮም 26 ጁላይ ዲብ መዲነት ቶክዮ ጃፓን ገብእ ለጸንሐ ጅግራ ኦሎምፒክ ሰነት 2020 ዮም 8 ኦገስት እብ ለገብአት ናይ መድብዒ ዓደት ተማ። ዲብለ 10,305 ርያድይን ዲብ 33 ጅንስ ርያደት ለሻረከው ዲብ ኦሎምፒክ፣ አሜሪካ 39 ደሀብ ለቡ 113 መዳልየት ሰልፋይት፣ ቻይና እብ 88 መዳልየት ካልኣይት፣ ጅግራ ለትጋየሰ ዲበ ደውለት ጃፓን ህዬ እብ 58 መዳልየት ሳልሳይት እንደ ገብአያ ጅግራህን አትመመያ። ምን አፍሪቅያ፣ ኬንያ እብ 10 መዳልየት፣ ኡጋንዳ እብ አርበዕ መዳልየት፣ ጅምሁርየት ግብለት አፍሪቅያ ህዬ እብ ሰለስ መዳልየት ምን ሰልፈያ እስክ ሳልሳይት ደረጀት ጸብጠያ። ጅግራ ኦሎምፒክ ሰነት 2024 ዲብ ፓሪስ ፈረንሳ እግል ልግባእ ሰበት ቱ፣ ዲብላ ናይ መከለሲ በርናምጅ በንዴረት ናይላ ጅግራ እግል ሓክም መዲነት ፓሪስ ተሀየበት። ኤርትርያ ዲብ ኦሎምፒክ ቶክዮ 2020 ዲብ ጅግራ አትሌቲክስ፣ ጅግራ ዐጀለት ወሐመሶት እብ ሰማን ውላድ ወሐምስ አንሳት እብ ዓመት 13 ርያድይን ክምሰል ሻረከት ለልትአመር ቱ። ሐረከት ሕዝቡላህ ናይ ልብናን ምን እስራኤል እግል ልምጸእ ለቀድር ህጁማት ብዕጹፍ በሊስ ክምሰል ለሀይብ ዲቡ ማለ 7 ኦገስት አትአመረ። ሐረከት ሕዝቡላህ ለሸርሐ፣ እስራኤል ምን ለሐልፈ ሰለስ አምዕል ዲብ መዓስከሩ ለወዴቱ ህጁማት ጣይራት በሊስ ሐቆ ለሀበት ቱ። ሕዝቡላህ ምስል እስራኤል ዲብ ሐርብ ሐዲስ እግል ልእተ ክምሰል ኢለሐዘ ምናተ፣ ስያደት ዐዱ እግል ለአድምን ዱሉይ ክምሰልቱ አፍሀመ። እስራኤል እት ሰነት 2014 ዲብ መዓስከር ሐረከት ሕዝቡላህ ህጁም ሐቆለ ወዴት፣ ሕዝቡላህ በሊስ ክምሰል ወዳ ለልትዘከር ቱ። እት ሰነት 2006 እት ፍንጌ ክልኢተን ለጀሃት እብ ለገብአ እግል መደት 33 አምዕል ለአተላለ ሐርብ፣ ለበዝሖ ውላድ ልብናን ለልትረከቦ ዲቦም ዝያድ 1200 ነፈር ክምሰል ትቀተለው ለልትፈቀድ ቱ። ዲብ አሜሪካ ዓም ዐደድ ሕማም ገሽለት ኮሮና ቫይረስ ሐድ 36 ሚልዮን ክምሰል በጽሐ ተቃሪር ዓፍየት ሐበረው። እብ ሰበብለ ገሽለት ዐደድ ለሞተው እብ ዓመት ዝያድ 616 አልፍ ክምሰል በጽሐመ ዲብለ ተቅሪር ሽሩሕ ሀላ። እተ ሐልፈ ሰብዕ አምዕል ናይ እሊ ወርሕ ጎነ ዐደድ ሕማም ምንለ ቀደም እለ ለዐለ ወርሕ እብ ዓመት እብ 10 ዕጹፍ ክምሰል ዜዳ ለሐብር ተቃሪር፣ ሐዲስ ጅንስ ኮሮና ቫይረስ ለአግደ ሰበብ ናይለ ዛህረት ክምሰል ቱ ወደሐው። ዲብ አሜሪካ እተለን ሰብዕ አምዕል ናይ ወርሕ ኦጎስት እት ክል አምዕል እብ ጌማም 500 ነፈር እበ ቫይረስ ክምሰል ሞይቶ፣ እለ የኒ እተ ሐልፈ ወርሕ ክል ምዕል ልሰጀል ለዐለ ዐደድ ሞት እብ 100 ምእታይት ክምሰል ዐበ ተአመረ። ዲብ ለበዝሐ ድወል እዲና እት ለሀለ ሐዲስ ጅንስ ኮሮና ቫይረስ ፍድኢት እግል ለነስአውመ ክም ለሓምም ሰብ መቅደረት ዓፍየት ለሐብሮ። ሓይሳም ወሓይሳት መተቅብለትና አኽባር ዲብላ ታምም ሀላ፣ እንደ ኢትሳራሕ ምንኩም አርእስ አኽባር እብ ድግማን። ውዛረት ሐርስ ሕማም መየምየም እግል ዳፍዖት መዓወነት ሸዐብ እግል ቲዚድ ላኬት። እት እቅሊም ዐንሰበ ዲብ አትአማር አርዛቅ ስያሐት ወጠወሮቱ ለረከዘ ተእሂል ተሀየበ። ሐረስቶት እብ ውዛረት ሐርስ ለልትሀየብ ሐብሬ እግል ልትነፍዖ መትፋቀዲ ቀርበ። ዲብ ቶክዮ ገብእ ለጸንሐ ጅግራ ኦሎምፒክ ሰነት 2020 ተመ። ሐረከት ሕዝቡላህ ምን እስራኤል ለመጽእ ህጁማት እብ ዕጹፍ በሊስ ክምሰል ለህይብ አትአመረ። ዲብ አሜሪካ ዐደድ ሕማም ገሽለት ኮሮና ቫይረስ ሐድ 36 ሚልዮን በጽሐ። ደሐን መየው።